ນີ້ໆໆ ພີ່ນ້ອງ ນີ້ໄມ່ໃຊ່ການຖ່າຍທຳ ແຕ່ເປັນພາບຈິງພີ່ນ້ອງ. ພາບທີ່ເຮົາຈະພາມາທຳລາບເປັດປັກກິ່ງ. ສ່ວນໃຜທີ່ບໍ່ກິນສັດປີກ ກໍຂໍໃຫ້ເຂົ້າມາທາງນີ້ ເພາະວ່າເປັດປັກກິ່ງຂອງເຮົາ ມັນໄມ່ມີປີກແລ້ວ ເພາະວ່າເຮົາຕັດປີກມັນຖິ້ມໝົດແລ້ວ. ສ່ວນໃຜທີ່ກິນສັດປີກ ກໍຂໍໃຫ້ເຂົ້າມາທາງນີ້ ເພາະວ່າສັດປີກນັ້ນຈະເປັນອາຫານທີ່ອະເລັດອະລ່ອຍເລີດຫຼູ ກິນແລ້ວມີກຳລັງວັງຊາ ດັ່ງພະເຈົ້າສາມຫຳ ທີ່ກຳລັງອອກສຶກເລີຍທີດຽວ. ຂັ້ນຕອນການທຳນີ້ກໍ ເຮົາຈະນຳເນື້ອເປັດມາຊອຍ ຫຼືວ່າຫັ່ນໆໆ ໃຫ້ມັນມຸນໆ ໄດ້ທີ່ແລ້ວ ເສັດແລ້ວ ແລ້ວກໍນຳມາຂົ້ວທີ່ເຕົາໄຟທີ່ດັງໄວ້ແລ້ວ ຂົ້ວຈົນມັນສຸກອິນຫີນດີ ຫຼືວ່າເຫຼືອງກົມກ່ອມ ໄດ້ທີ່ແລ້ວ ເປັນຕາສະແຕກແລ້ວ ສຸກໄດ້ທີ່ ກິນໄດ້ແລ້ວ. ຈາກນັ້ນກໍນຳລົງມາຈາກເຕົາ ແລ້ວກໍປະໃຫ້ມັນເຢັນໜ້ອຍໜຶ່ງ. ຈາກນັ້ນກໍທຳການບີບມະນາວລົງໄປ ຕາມດ້ວຍຂ້າວຂົ້ວໜ້ອຍໜຶ່ງ ອີກໜ້ອຍໜຶ່ງ ເພື່ອໃຫ້ໄດ້ລົດຊາດຫອມກົມກ່ອມ ແລ້ວຕາມດ້ວຍຜົງເຜັດ ຫຼືວ່າໝາກເຜັດບົດຂົ້ວແລ້ວ. ຖ້າໃຜຢາກໄດ້ເຜັດກໍໃສ່ໃຫ້ຫຼາຍໆເດີ້. ຕາມດ້ວຍປາແດກ ປາແດກນີ້ໃສ່ຕາມໃຈເລີຍ. ຖ້າຜູ້ໃດມັກເຄັມ ຫຼືວ່ານົວ ກໍໃສ່ສ່ຳນົວເດີ້ພີ່ນ້ອງ. ຕາມດ້ວຍເກືອໜ້ອຍໜຶ່ງ ແລ້ວກໍຄົນໂຄເລ ໂຄເລ ໂຄເລ. ລືມໄປວ່າລືມໃສ່ຜົງນົວ. ຈາກນັ້ນກໍເອົາແປ້ງນົວມາໃສ່ລົງໄປໜຶ່ງຊ້ອນໜຶ່ງ. ຈາກນັ້ນກໍຄົນ ຄົນໂຄເລ ໂຄເລ ຄົນໃຫ້ເຂົ້າກັນ ຄົນໄປຄົນມາຈົນໝຸ່ນເອເລ. ຄົນໄດ້ທີ່ແລ້ວກໍຊີມເບິ່ງໜ້ອຍໜຶ່ງ. ຊີມໄດ້ທີ່ແລ້ວ ກະວ່າແຊບແລ້ວ ຫຼືວ່າບໍ່ແຊບ ບໍ່ນົວ ກໍເຕີມຜົງນົວລົງໄປອີກໄດ້ ຖ້າໃຜມັກນົວອີ່ຫຼີ. ຄວາມແຊບນີ້ຢູ່ກັບຄົນມັກທີ່ໃສ່ຜົງນົວ ແລ້ວຕາມດ້ວຍຜັກຫອມທີ່ຊອຍໄວ້ແລ້ວ ໂລຍລົງໄປ ແລ້ວກໍຄົນອີກທີ ຄົນຈົນໄດ້ທີ່ ຄົນຈົນເຂົ້າກັນ ຄົນຈົນໝຸ່ນເອເລ. ຈາກນັ້ນກໍລອງຊີມເບິ່ງວ່າມັນແຊບຫຼືຍັງ ມັນຂາດອີ່ຫຍັງໄປ. ຖ້າມັນບໍ່ນົວກໍເຕີມຜົງນົວລົງໄປ ຖ້າມັນຈາງກໍເຕີມເກືອລົງໄປ. ຈາກນັ້ນເມື່ອສຳເລັດແລ້ວກໍຕຽມສະແຕກໄດ້ ຕັກໃສ່ຈານ ແນມເບິ່ງກໍເຫຼືອງອຸຍຫຸຍ ເປັນຕາແຊບອີ່ຫຼີ ພີ່ນ້ອງເອີຍ. ນີ້ຄືລາບເປັດປັກກິ່ງ ອາຫານທີ່ຂຶ້ນຊື່ວ່າເປັນອາຫານແຊບຂອງຄົນລາວ ຫຼືວ່າຄົນພາກອີສານຂອງໄທ. ອາຫານລາບເປັດປັກກິ່ງນີ້ ໂອ້ ເຮັດແລ້ວກໍເບິ່ງຄືເປັນຕາແຊບອີ່ຫຼີພີ່ນ້ອງ. ມາລອງຊີມນຳກັນເບິ່ງເດີ້. ຖ້າຜູ້ໃດຢາກສະແຕກກໍເຊີນເຂົ້າມາ, ຖ້າຜູ້ໃດບໍ່ສະແຕກກໍບໍ່ຕ້ອງເຂົ້າມາ. ມາພີ່ນ້ອງມາ, ອາຫານລາບເປັດຄັກອີ່ຫຼີ. ຖືວ່າເສັດສົມບູນແລ້ວພີ່ນ້ອງ. ມາເດີ້ ມາສະແຕກນຳກັນ.